ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሐይሳም መተንስያትና፣ ዮም 22 ማዮ ሰነት 2020 ጅምዐት ቱ፣ ከና ዮም ክርን ሰእዮብ እግል ነንበት አክባር እግል እቅራ እግልኩም። እት ኤረትርያ ምስል እንትሻር ገሽለት ኮሮና ቫይረስ ለልትጻበጥ ሸዐብ ለቀራር እንዴ ሐሸመ፣ ምን አብያቱ ፍግር ምንመ ይሀላ፣ አሳስያይ ላቱ ሓጃት እግል ልርከብ መሻክል ሳድፉ ክም ሀላ፣ ዔማታት አክባር ሬድዮ ኤሪና ሐበረው። እብ ፍንቲት አሳስያይ ላቱ ነበሪት ለአዳልያ ለዐለያ መአሰሳት ምስል ቀራር እንዳ አጻበጠያ፣ መምተላካተን ክም ሐብዐያ፣ ገሌ መአሰሳት ህዬ እግል ዓኢላተን ሌጠ ሰበት ነፈዐያ እቡ፣ ሕኩመት ብዞሕ መአሰሳት ክም ዳብአት ወአክሰረት፣ ወእብሊ ሸዐብ እብ ዝያድ መሓግዝ ክም ትከረህ ተአመረ። ላመ እብ ቀስብ እግል ልሽቀያ እንቡታት ለህላያ ሸቅለን አንበተያት ኢኮን፣ ካፊ መዋድ ክም ከረ ዜድ ወስከር ክም አለበን እግል ዘባይነን ለሐብረ ህለያ። እብሊ ህዬ፣ እንዴ ተሐበዐው ገሌ አንፋር፣ አስክ እግል ሐቴ ባቀት ዜድ እብ 400 ናቅፋ ለአዘብዋ ክም ህለው ልትሀደግ ሀላ። ምስል እሊመ፣ ለምን ካርጅ ተሕዊለት ለትመጸን ገሌ ዓኢላት ሰርፍ ምስለ እት ኤረትርያ ለሀላ እስትህላክ ክም ኢገይስ፣ 100 ዶላር እብ 1350 ናቅፋ ክም በጽሐ፣ እት መቃብሉ፣ ለኩል ዶል ተዐይር ወትትፈረር ከርሀበት ሌጠ፣ ምን 700 አስክ 1000 ናቅፋ ክም በጽሕ፣ ለሰርፍ ምስለ ዲብ ዐድ ለህሌት መንበረት ክም ኢልትመጣወር ለወዴሕ ቱ። እሊ ክናቱ እንቱ፣ እት አስመረ ወደውሐ ዝላም እንዴ ዘልመት ሽቢህ ምሽክለት ናይ ማይ ሲቶ ምን መርሄት፣ ዐነድር ማይ እንዴ ከርባ ወትጋፈላ ክምሰሉመ፣ ለእቦጣት ሰቴ ደዋዬሕ ክም ምራድ ማይ ነዲፍ ለአበጽሕ ክም ይሀላ፣ ወአስክ አዜ ምሽክለት ማይ ሲቶ ክም ኢረሄት ለትረከበት ሐብሬ ተአፍህም። ሐይሳም መተንስያትና እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕወ አየ ህሌክ ሕርየት እት ሐንቴ ለትብል አርእስ ለአዳሌ ዘዐት ሰእዮብ ታ። ካልኣይ መውዱዕና፣ ነዓር ሸርቅ ሱዳን ምን አየ አስክ አየ እት ሐንቴ ለትብል አርእስ ለአዳሌት እግላ እተ አያማት ለሐልፋ ዲብ መዲነት ከሰላ ፍንጌ ቀባይል ቢንዓምር ወሐባብ እብ ጀህት ሐቴ ወቀቢለት ኑበ እበ ካልእ እንክር ለወድሕ እግል ትግበእ ቱ መታብዐትኩም እንስኤ። ሳልሳይ ወነደንጎበ መውድዕና፣ ሰእየት መሳጂን እት አያም ዒድ ሕርየት ለልብል ጽበጥ እብ መናሰበት 24 ማዮ ለዳላ እግል ልግበእ ቱ። መታብዐትኩም ወመሻረከትኩም ዲብ እንስኤ፣ አዜ እብ ዘዐት ሰእዮብ እግል ነአንብት። አየ ህሌከ ሕርየት? ምን እስትዕማር እት እስትዕማር፣ ወሐቆ 30 ሰነት መሪር ንዳል፣ እት ዮም 24 ማዮ 1991 ሕርየት መጽአኮ ክም ቴልኪና፣ ንኡሽና ወዐቢና በረጅነ እግልኪ ማሚ። እማትና፣ ውላድ ርሕመን፣ አንስ ወተብዐት ወዐቢ ወንኡሽ ፍዘ ጋብአመ እት እንቶም፣ ዕላል ወደየ እግልኪ ማሚ። አበውና፣ ብክር፣ ዳግም፣ ወድሕደጋት እዴ ወኩሉ አርሓሞም ዳፍናም እት እንቶም፣ ግድም ሐቆ ዮም ስካብ ወጽጋብ ቱ ቤለው እግልኪ ማሚ። እት ዐለዮ ለዐለው ምስል ኩሉ መሓግዞም ወፍንቲት ኩሉ አዳሞም፣ ግድም ሕርየት ሐቆ ትረከበት፣ እት አርድመ እንደ ሐንዴና እግል ንንበር እንቀድር ቤለው፣ ከእስኪ እግል ልተንክሮ አንበተው ማሚ። ለእብ ሰበብ እስትዕማር ወሐርብ ምን ኩሉ ከደማት ሕሩማም ለዐለው ወክሱሰን ተዕሊም ለኢረክበው፣ ከራሪሶም እንደ ረፍዐው አስክ ተዕሊም ባደረው ማሚ። ከሚቱ ዮም ሐቆ 29 ሰነት እት ሓዚኪ ምን ፈረርነ? እግልሚቱ ውላድኪ ውላድ ርሕምኪ አምዕል ወላሊ ክምሰል ኢፈርጎ እት ዝንዛናት ምን አንበርክዮም? አፎቱ ምክራዮም ምን አቅዌኪ? አፎቱ ለሐቆ እስትዕማር ህድጉ እግል ትትከሬ ንተምነ ለዐልነ ስጅን ወዝንዛናት እብ ዕጹፍ ወብርቡር ዋለደ ወትፋረ? አፎቱ ዕልብላ አስክ ለመዳርስ ለገይሶ እት ልውሕዶ ወዕልብላ ልሳጀኖ ወልትቃተሎ እት በዝሖ ምን መጸው? አፎቱ ልጁእ ዐለዮ መሸዕታር ሐቆ ምጸትኪ በዝሐ ወገርገረ? እግልሚቱ ውሉድ ወዋልድ ምን አሕድ እንደ ሬመው ሽፍር በኑ እንደ ተርፈ፣ ሕርየት ለአዳም ሞተ እግልኪ ወስኒን ለተዐዘበ እንቲ ህሌኪ አማን? አፎቱ ዔቅበትኪ ወሰብ ሰኔትኪ እንደ ትመሰለው ለመጸው እግል ለአጽልዑኪ ለሐረው? እግልሚቱ ፊነ ሽሂድ እንደ ኬደው እም ሽሂድ ወወሽሂድ አብከው? እግልሚቱ ይትምነ ሐቆ ምጸትኪ ዕቆተ በትከት ወእት ረአሰ ጀኒትነ ህንዲዶ ምን ቴለት? ሕርየት እም አማን መዕነትኪ ወለዘትኪ እበ ሕነ ለነአምራታ መቀዋሚስ እድንያ ቅዩር ሀላ? ሕርየት እግል ከደን ወድመን መጽእ ዐልኪ፣ መአዳም እግል ትክደሚ ወትራይሒ። ሕርየት እክለ እግልኪ እግል ንርከብ ለደፍዐናሆም፣ ምንኪ እት ለሀርቦ እት ሰሐራ ወአብሑር ክምሰል በደው፣ ወእስክ አዜ ሐቆ 29 ሰነት ክምሰል ወሓይዝ በርከ ወዐንሰበ፣ አስክ ምውዳቅ ጸሓይ ተንክሮ ክም ህለው ህዬ ኸበር ብኪ? እግልሚቱ ሸባባትኪ ከደን እት ልውሕዞ፣ እበ ድራር ሐተ ላሊ ለኢገብእ መባኒ ወኸዛናት ትትቃሸሺ? እግልሚቱ ከራሲሁ ፋዲ ወሰብኡ ባዲ መዳርስ ወአፍሱል እቡ ትትሐበኒ? እግልሚቱ ስሜት ዕያዳት ወምስተሽፈያት ደወ ወሽፈ ለአለቡ መባኒ እቡ ትትፋወሺ? ሚ ቱ ስሜት ሕርየት በስ ዓረሮት ሕየጥ ወእበን ሌጠ ምን ገብአት? ታጌ ሕርየት ኢትእዘሚ። ኸበር ብኪ ማሚ ሕርየት ውላድኪ ክምሰል ውላድ ዕንድሬት እት ክል አካን አሽዋክ ለክፎ ክም ህለው? ውላድኪ ክምሰል ውላድ ዲርሆ እት ክል ዕጨት ጋባት በልዖም ክም ሀላ? ኸበር ብኪ ውላድኪ እት ክል ደውለት እብኪ ከጅሎ ወረአሶም ለአደኖ ክም ህለው? ኸበር ብኪ ውላድኪ እብ ደያናት፣ ቀባይል ወመናጥቅ ሕድ መጭሮ ክም ህለው? ኸበር ብኪ ሕርየት ውላድኪ መስከብ እንደ ሐግለው እት ከደን ብራቅ ወእንደ አሬመው ነብሮ ክም ህለው? እሊ ኩሉ ዳልየቱ ምን ይህሌከ ሕርየት፣ ዮምማ ሐቆ 29 ሰነት ለስኒን ተህገኔኪ አዜመ ፈቅደከ ሀላ። እግል ኢንፍረሕ፣ ከም ሕርየት ሐሪር እንዴ ኢተአለብሲነ፣ እት ባሕ ወአካን ብራቀ ምን እንፈርሕ፣ ወእግል ኢንሕዘን፣ ክም ኩለን ሕርያት እዲነ እንቲመ ሕርየት ሰሜኪ። ሕርየት እንቲ እግል ኒበል ወእግል ንፍረሕ ብኪ፣ ወሕርየት ንስሜኪ ዋጅብ ሕርየት አትምሚ እግልነ። ለሐልፈ ሐልፈ እንዴ ትበይ፣ ለሞተ ረቢ ልርሐሞ ወእት እዲነ ለሀለ ስጁን ሸማል እዲነ እግል ልርከብ ሕርየት ግብእ እሉ። ሕክም ዛልም እግል ሊዙል፣ ከደስቱር ለመልኩ እቡ ለልትቀየድ፣ እብ ሸዐቡ ለትሐራ ወለትደሐራ ክርሲ ለጻብጥ ሜርሓይ እግል ለህሌ እግልነ፣ ድመን ጋብል ሀለ መሳክብነ እግል ልትሐደር፣ ምን ሕድ ረዪም እምሱይ ለሀላ ውሉድ ወዋልድ፣ ምስል እግል ለአምሕብሮ ወፍንጥርት ለህሌት ዓኢለት እግል ትትከምከም፣ ቀትል፣ ስጅን ወዐዛብ እንዴ ሐልፈ፣ ክም ታሪክ ሌጠ እግል ልትደገም፣ ለአጅል ሀለ ዐዱ እንዴ አቅበለ፣ እግል ልብነ ወለዐምር፣ ለእግል ስኒን ወድኒን መሻቀይ ጤልመት እንዴ ገብአው፣ እት ድፍዓት መንበረት እኪት ለሓልፈ ለህለው፣ ሐቆም እግል ልፍገር ወኩሉ ዝሉም ሐቁ እግል ልርከብ፣ ከሕርየት በደል ሕርየት ስሜት ወሕርየት ጤልመት ገለድ፣ ሕርየት አማን እግል ትግብኤ። ሐሳብ መተንስያትና፣ አይ ሀሌከ ሕርየት እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለሰመ ጽንሐኩም ወዲብለ ታመት ህሌት። ብራቁ ለናይላ ይነከፈ ተቀውሰው። አተይኒ ጊሪል መቃቅ ንርድ ወንቀርሰው። ተበይ ጊድ መገላንሱ ክምበብ ጊል ሰተርሰው። ይለበኪው ዱየ አናዱየው ይለርዲ ሸህዳ። እምበው ኩሌ ነበኺ ወንተ ተሬክ የርቁደው ተወሾሌ የሙክሲኒን ይተርዳ። ካብ የውዝኸ ንጉሹቕ ንየውዝኸ ጃርጉሹቕ፣ ሕጁ ባነ ትከትል ላዕሊ ሩኽ ከውክሹቕ፣ ወርምል የዋኑሲ ሽዋነ ጎልጉዱቕ፣ ቲምታ ሰማር ሓትርጊ ንየስሉልት ንኩዱቕ። ናብራ ዓጋብ ይጊንዱ ንዕምር ስድር ንዱቕ፣ እብ ስብደው ጋበጊን አቃዊት አልከሽፍዱ። ታንታር ወድ በርዲት ልአንግን እንተ አገመና፣ የልብግም ያ ያቁማ ሰሰር ቢዮክተና፣ አወስ ደለይ ድራስ እግሊ ግንስ ይቆመላና፣ ማናኻ ተኪስነ ኡኖኹንካ ዓጋና። ወደም አኾኽ ንርሙነ፣ ፋርሳን እትናጋና፣ ተለይጊ ካምበላ፣ ኦፋረውት ሸና። ዓፍየት እንገ ሕክም ግን፣ ዓፍየት እንግን አበደ፣ ወሱኮው ትከፈንዲት፣ ደፈደ ብልበልከታው። ተከል ዘውስ ምኩዶ፣ ኳነ ሰውሲ ሀገጋው፣ ዐመረው ዝከረብዶ፣ ትጌርቲ ኳስን ስዳው። ጋብየ ግን ምንሲ ብኒት ብራክ ዘለ፣ ጓዊት ግን ምልት ርሕ ጀረት ገወስተላ። ጀረበ ኩን ይገኹት ሚገናኽር ወላ፣ አይነ ናይ ዘመን ተልምን ትምክረ ነፍዓላ። ሕልል ፍታሕ ክብሉ ወርከ፣ ተርደና ተርከ መርከ፣ ሐረም በቂዕ ዋንሰወከ ምሊቁና፣ ተኩበጋ የቅላከውን ላወረበ ንኸትብሶ ለበከ። ሕልል ፍታሕ ክብሉ ወርከ፣ ተርደና ተርከ መርከ፣ ሐረም በቂዕ ዋንሰወከ ምሊቁና፣ ተኩበጋ የቅላከውን ላወረበ ንኸትብሶ ለበከ። ርትርያ ገቢለት ናሪ ሒዲ ዐፈጁ፣ ኸለ ጀረብ ተኩና ፍቴሕ ፊስቶ ከውድዱ። አዳም ሊንግ መስተላ መሀር ዝንን ደኮውሌ፣ ዳክትረና ነደምቢ ግንብሻክና የውየውሌ። ሹቕዳ ክመ ተለይዳው፣ ሹቕዳ ትላ ጀረበ፣ ወረ ሐኪም ተኸቶ፣ ወሪ ስምት ወረበ። ዋንካር ሰው ዝከፈልነን፣ ርሕሴ ነገ ወርግዝኒ፣ ልርግግኒ፣ ንርግግኒ፣ ንር፣ ይና ሕሽም እብስኒ። ሕልል ፍታሕ ክብሉ ወርከ፣ ተርደና ተርከ መርከ፣ ሐረም በቂዕ ዋንሰወከ ምሊቁና፣ ተኩበጋ የቅላከውን ላወረበ ንኸትብሶ ለበከ። ሕልል ፍታሕ ክብሉ ወርከ፣ ተርደና ተርከ መርከ፣ ሐረም በቂዕ ዋንሰወከ ምሊቁና፣ ተኩበጋ የቅላከውን ላወረበ ንኸትብሶ ለበከ። መርሐባ ብኩም ሐይሳም መተንስየት ክርን ሰእዮብ። ነዓር ሸርቅ ሱዳን ምን አያ እስክ አያ ተሐንቴ ለትብል አርእስ ለዳልየት መቃበለት መልሀይና ዓድል ሳልሕ ምስል ናሽጥ ሃሽም ሓምድ ለአወዳያ ቴለል ሸርቅ ሱዳን ለትትናወል እግል ንቀድም እግልኩም ቱ፣ መታብዐትኩም እንስኤ። አሰላሙ ዐለይኩም ወረሕመቱላሂ ወበረካት። ሐይሳም መተንስየትና ናይ ዮም ጋሻይና ናሽጥ ኡስታዝ ሃሽም ሓምድ። መርሐባ ብከ ኡስታዝ ሃሽም። መርሐባ፣ አህለን ወሰህለን ኡስታዝ ዓድል። አሰላሙ ዐለይኩም ወረሕመቱላሂ ተዓላ ወበረካት። ጠይብ፣ ናይ ዮም መውዱዕነ ጠብዓን ዲብ እሊ ዲብ ሸርቅ ሱዳን ዋጅህ ለሀለ ነዓር ፍንጌ ቀባይል፣ ቀባይል ናይ ብን ዓምር ወሐባብ ወክምሰልሁመ ምስል ቀቢለት ኑበ ለልትበሀል ዲብ ሸርቅ ሱዳን ለሀለው ዲቡ ቱ። እሊ መሻክል ጠብዓን ምን በር ሱዳን እስትብዱይ ዐለ ወእስክ አዜ ዋስል ለሀላ ቱ። ፈነዓር ሸርቅ ሱዳን ምን አየ እስክ አየ ለልብል ዲቡ እግል ንትሃጌ ቱ። ፈትፈደል አወል እስኪ ለምሽክለት አሳሰ ምነ እንደ አስተብዴከ ምኑ ዲብ ሚ ባጽሐት ክም ህሌት እበ እግል ትሽረሕ እግልነ ትፈደል ኡስታዝ ሃሽም። አህለን ወሰህለን ኡስታዝ ዓድል፣ አወል አሽኩረክ እለ ፍርሰት ለሀብከኒ፣ ወእንሻአላህ ጋሻይ ከፊፍ እገብእ ዲብኩም። ለምሽክለት ሺእ ምእስፍ ቱ እለ ዲብ ሸርቅ ሱዳን ለልሓስል ሀላ። እዕላምያ እተ ሰምዐና ምን ገብእኒ ምሽክለት ቀበልየት ተ ትትበሀል፣ ላኪን ህታ ምሽክለት ቀበልየት ኢኮኒ። ምሽክለት ያዕኒ ጅዙር ናይ ሕቅድ ለትበገሰት ተ እትሊ መጅተመዕነ ናይ በን ዓምር። ሰበብ በን ዓምር ዲብ ሸርግ ለህለው ያዕኒ አካን ዐባይ ቦም እቅትሳድየን ወዲብ ዕልም አካን ዐባይ ቦም ወከሳፈ ሱካንየ ከማን ለዐቤት አካን ናዮም ተ። ምን እሊ ለትበገሰ እሊ መሻክል እሊ ዮም ኢኮኒ ለአስተብደ። ምን ሰነት 1986 ሐቆ ንዛም ማዮ፣ ሐቆሃ ተቅይር ሙባሸረተን እሊ መሻክል በይን ቀቢለት በን ዓምር ወኑባ ትበገሰ። ለአትበግሱ ምን አስለን ህቱ ለመሻክል ህቱ ያኒ ክጡጥ ሲያስየት ተ። ህለው ሰብ እብ ክጡጥ ሲያስየት እንደ ነስአው ምን እለ መንጠለቅ ቱ ልትበገሶ ህለው። ላኪን እተ ዋጅሀት ለበን ዓምር ወኑበ ረኤናሆም ምን ገብእኒ ጀፈር ሐይ ሳክናም ቶም። ላኪን ዕላቀት መረ ዋሕድ ናይ ተዓይሽ እንደ ሀለ ይአለቦምኒ ወዕላቀት ናይ ዐዳወት ከማን ይአለቦምኒ። ኩሉ ምጅተማዕ እብ እንክሩ ቱ፣ ኩሉ ምጅተማዕ ዕላቃት ፈርድየት እጅትማዕየት ተ ለህሌት። ላኪን እሎም ሰብ እሊ መሻክል ለአትበግሶ ብዞሕ ተንዚማት ሲያስይን ናይ ሱዳን ህቶም ቶም እለ አካን ለትበገሰው። እግልሚ እሊ ሸዐብ ናይ ሸርግ ናይ በን ዓምር ዲብ ሸርግ ለሀላ፣ እበ ከሳፈቱ ስካንየት ወእበ እቅትሳዱ፣ አይ ወድዕ ናይ ተቅይር ወናይ ዲሞቅራጥየት መጠጥ ምን ገብእ፣ ህቶም ለወቀለት ደረጀት ህሌት እግሎም፣ ሰበት እሊ ለአስተህዱፎም። ክም እለ አካን እንዴ ትበገሰ፣ ያኒ ኩሉ እሊ ሕቅድ እግል ኒበል እንቀድር። ተማም፣ ሃሽም። ጠይብ፣ እለ ሕነ እሊ ረኤነ ምን ገብእ፣ እለ ምሽክለት ናይ ምን በር ሱዳን እስትብዲት ዐለት። ፈዲብ እለ ምሽክለት እለ እስኪ ዶር ናይ ዐባይ ዐድ ወለቅያዳት ሙጅተመዕየ ሚ ዶር ዐለ እግለ፣ ወካሰተን ሕነ ለከሰና እለ እብ ትግሬ ለልትሃጌ ሸዐብ ቱ። ፈዶር ናዩ ሚ ዐለ ዲብ እለ ሐርብ እሊ እግል ልብጠር ወለንዛም ከፎ ዐለ ወለተንዚም ናይለ ሜዳኒን ከፎ ክምሰል ዐለ እስኪ፣ ዶርለ ሙጅተማዕ አጊድ እግል ለአብጥረ ቀድረ፣ እግል ልትዓወት እበ ቀድረ ምን በር ሱዳን እንዴ አስተብዴከ፣ እስከ ወርሐ ዩምክን ምን ሱዳን ሽርሕ ተብል እግልነ። ክምሰል ለቤልኮከ ሰበት መሻክል ሲያሰት ናይ በር ሱዳን ለምሽክለት ሐቆሃ ፈድ እዕትሳም ለዐለ ዲብ ከርቱም ሐቆ ጠዋሊ ትበገሰት። ምነ ፈድ እዕትሳም ለምሽክለት ዲብ በር ሱዳን ተሐወለት። ሰበት ተ ሲያሲይን ለተሐት ለአትጋዩሰ ዐለው። ያኒ ለዐድነ እተ ዋጅሀት ናየ መሳልሕ ሲያስየት ተ። እዳራትነ ለአህልየት ረኤናሆም ምን ገብእኒ እትለ አሕዳስ፣ ያኒ መረ ምስል አሕዳስ እሊ እብ ዓጥፈት ቱ ለለተዓመሎ፣ እብ ሐስም ኢተዓመሎኒ። ዳኢመን ወአበደን ሰላም እንዴ ሐዘው ቱ። ሰላም ክምሰል እሊ እንተ ቀቢለት ወቀቢለት ሐቀ ትበአሰው ዲብ መዛርዕ፣ ዲብ ዝራዓት ተ ልትበአሶ ወዲብ ማይ ቱ። ላኪን እሊ ወቀቢለት አተው ወላ ውጅሃና ወላ ኑዘራና ሐል እግል፣ ላኪን እሊ ለመጣለ ምነ ወለዐል ቱ። ህቶም እበ እለ ልብሎ ላኪን ለሽእ ለሀለው ያኒ ሐል እንደ ወደ ጋር ክሉ መሻክል እሉ አንተጀት። ለሐድ ዲብ በነተ ናይ ገለድ ቱ፣ ወገለድ ከማን ዕርፍ እጅትማዒ ቱ፣ ላኪን ምስል እሊ ገለድ፣ ገለድ ወዴ ወሐቆሃ ለገለድ ከብሩ እንዴ ተምም ካሊ ለምሽክለት ትቀነድ። እሊ ሰበብ እሊ ለቅያብ ናይ ቅያደት ለሜዳንየት፣ ብዛት ለቅያደት ናይ ሸባብ ለሜዳንየት እለ ህቶም እበ ሰበቦም ለመሻክል ለጠወር ገብአ። ለአኑ ለቅያደት ለሜዳንየ ናይ ሸባብ ይህለውኒ። እግልሚ ለአምር እግላ ንዛራት እግላ እዳራት አህልየት ሐገው። ወእዳራት አህልየት ለሀለ ለሽል እነ ዓመ ወልዓል ገብአ። ዐሻን ክደ ለሕሉል ለናዮም ኩሉ ማ ነታይጅ የህመጽእ ኢገብአን። ወኩሉ መርዱድ ዲበ ቀውምየት ወዲበ ቀቢለት ገብአ፣ ወኩሉ መረታተ ክሳራት ወደም ወሐሪግ እት ማሎም ልግበእ ወእት አዳሞም ለክሳረት በዴሕ ገብአት። እሊ በህለት ቱ፣ መዕናሀ ለእዳራት ለአህልየት፣ ያኒ ሐል ናጅዕ እንደ ወዴት ወሐል ጀድሪ እንደ ወዴት እግለ መሻክል ይሐለቱ በህለት ቱ። ኮይስ፣ አዜ ጠብዐን፣ ያኒ፣ ንሕነ ሸዐብነ ርኤካሁ ምን ገብእ፣ ዳይመን ዲብል እዳራት አህልየ ዲቡ ቱ ለአዕተምድ፣ መሰለን፣ ዲብል መሻክል ለአክተር ሓጀት፣ ወሕነ ከማን ሐል ከማን ንርአ ምኖም ይህሌና ለእዳራት አህልየ። ምን ነፍሰ ልወቅት፣ ያኒ፣ ጄሽ እንደ አተ ከጄሽ ልትሓረብ ዐለ፣ ምስለ ሸዐብ እንደ ገብአ፣ ፈጄሽ እንደ ገብአ ከእሊ ወደ ዐለ፣ ከልትሓረብ ዐለ። ወእሊ ኩሉ፣ ምስል ኩሉ ከማን ትረኤከ ምን ገብእ፣ እግለ ሸዐብና አው ከማን እግለ እበ ትግሬ ለልትሃገው ክምሰል ሙጅሪሚን አው ክምሰል ገልጣኒን እንደ ሐስበው፣ ክምሰልሁ ቱ ለልወደው ወሐተ ተቅይር ገብእ ይዐላን ምነ ንዛም ናይለ እዳራት አህልየ አው ከማን ውጅሀት ነዘሮም ብዙሕ ትሰመዕ ይዐለትኒ፣ ዩምክን ሽወየ ዲብሊ ናይ በርሱዳን ደሐን ዐለኒ። ያኒ አዜ እንተ እብ ተቅዲርከ ጠብዐን ሻርሑ እግልነ ህሌከ ለምሽክለት ናይለ እዳራት አህልየ ከፎ ክምሰል ዐለ። ጠይብ፣ ለሸባብ፣ ያኒ፣ ለጄሽ ለሓርብ ዐለ ኩሉ ረኤናሁ ምን ገብእ እትጃህ ዐለ። ሚ ተ ለምሽክለት እለ፣ ያኒ፣ ለጄሽ ናይ ሱዳን እግልሚ ምነ ሸባብ ናይለ ምን ዓምር ኢለሀለ ዲቡ? ሀለ እለ ምሽክለት እለ ዲብ ሚ፣ ያኒ፣ ዲብ ሚ ተአቀብል፣ ያኒ? እተ ጄሽ መጠነ ምን ገብእኒ ወርኤነ ምን ገብእኒ፣ እሊ ውላድና ዲበ ጄሽ ለዐለው ወዲበ ሹርጠት ለዐለው መብዝሖም እትሊ ሕሩብ ለዐለት ናይ ጅኑብ ለዐለው እሊ ኩሉ መብዝሖም ዲቡ ቱ ለአስተሽህደው ወዲቡ ቶም ለሞተው። ላኪን ሐቆሀ ንዛም እሊ እንቃዝ ሐቆ ቀደም ከም ሰነት አክተር ለጄሽ ምን ምከውን ኦረ ገብአ፣ ምነ ምከውነ ኑበ ገብአ። ምነ ምከውነ ጠረፍ ለካልኣይ ገብአ። ሰበት እሊ፣ ወእተ አርድ ለአካን ለመሻክል ብእተ አክተር ህቶም ቱ። ለመሻክል ቀንጠ ምን ገብእ፣ ለጄሽ፣ ጄሽ ናይ ሸዐብ ኢገብእ ይሀላኒ። እብ ቅያዳቱ ልግበእ ወእብ አፍራዱ ልግበእ፣ ጄሽ ምን ሐዝ እግለ ቀቢለት ለዲብል አንተመ እግለ እንሓዝ እተ ምስለ እንደ በጥረ ክህቱቱ ለቀቢለት ወለበን ዓምር ለዋጅሀለ እብ እሳት ለእኑ ረኤነ ምን ገብእ ኩለ መይቶ ህለው እብ እሳት ለመይቶ ህለው ናይ ጄሽ ቱ። ወረኤነ ምን ገብእ ብዶሕ ንኡሹ ዐለ ፍድዮታት ጄሽ እብ ካኪሆም ገለ ሰርቅ ወገለ ለአነድድ ዐለ። ላኪን እሊ ሚ ተ፣ እዳረት ምን ብና ፈውርየን መሓከመት ምን ወደ እግሎም ወፈውርየን መሓከመት ምን ጠልብ እግለ ጄሽ ወተቅዲሞም ለዐዳለት ምን ቀድሞም እሊ ኩሉ እሊ ኢጀረ ዐለ። ላኪን ለመሰሰል ሬከ ምን ገብእ ነፍስ ቱ ቱ ለዘሐስለ ዲብ ቦርሱዳን ክምሰልሁ ተሐወለ ዲብ ከሰለ ወነፍስ ቱ ቱ ለጄሽ ለወደ ዐለ። ለምሽክለትነ ለእዳረትነ እለ አካን ትፍህመ ይህሌት ወለ ምን ገብእ ህሌት ወለ ከፈት ወደ ህሌት ይአመርናን። ለአኑ ሕነ ንዋጅህ ወህለነ ወለዐድነ ለዋጅህ ህለ አክተር ሓጀት ጄሽ ቱ። ቀቢለት ኢኮኒ። ፈጄሽ ህና ህቱ ቱ ለቀለበት እግል ህሌት ወህቱ ቱ ጄሽ እንሕያዝ እንደ ጄሽ መሓይድ እንደ ገብአ ፍንጌ ለዐድ ይመጣኒ። ጄሽ እግል ዐዱ ተላ ወእግለ ጃንብ እሉ አንተመ፣ ዲቡ አንተመ ወህቱ ቱ ለእሳት ወደ ወህቱ ቱ ለመብዝሐ ከሳረት ወደ ዲበ ሸዐብነ። ኦኬ፣ ተማም። ያኒ፣ አዜ መስለ መስለካ፣ እሊ ናይ ከሰላ ረኤናሀ ምን ገብእ፣ ያኒ፣ እብ ክልኦት ነፈር ለአስተብዴት ዐመልየት፣ ያኒ፣ ምክን ጅናእያት ለዐለት፣ ወቅትየን ምክን ምን፣ ያኒ፣ ግድ ትትሐለፍ ወቀድረት፣ ላኪን ሙባሸረተን ዲብ ሐርብ፣ ናይ ክለ ቀቢለት ጠዋሊ ዲቡ በጽሐት ወአጊድ ዲብ ወቅት ሐጪር አንተሸረት። ያኒ እስክ እብ ተቅዲር ለናይከ ሚ ተ አስባብ ናይለ እንትሻር ናይ አጊድ አጊድ ዲብ ሐቲ ወቅት ወክማ ዑንሱር ሙፋጅአ እንደ ወደው ሙባሸረተን ህጁማት ዲበ ቀቢለት አስተብደው። ፈእስክ ለተቅይም ለናይከ ምን ሚ ተ ከመዕሉማት ክደ ሚ ተ ለዐለ እግልከ? ለምሽክለት አዜ ናይ ከሰላ ቀየምነ ምን ገብእ፣ ሂታ ነፍሰ ለስራዕ ወእምትዳድ ናየ መሻክል ለሐስለ ዲብ ቦርሱዳን ቱ። ለአኑ ሽእ መድሩስ ዐለ ወሽእ ጃህዝ ዐለ። ክፈም እንደ ትብለኒ፣ ቀደመ ምሽክለት እብ ዮም ለዋሊ ናይ ከሰለ ወዲበ ቀውምየትነ ለንንተሜ፣ ያኒ ጀረዶሁ ሁወ ካን ብታዕ ናየ ፍርቀ 11 ህቱቱ ለናየ ዐለ። ፍርቀ 11 ልትበህል መዕናህ እተ ጄሽ እተ እዴሁ ዐለ። ቀደመ መሻክል እንዴ መጽእ እበ ዮም ተስሊም ወተሰልም ወደ ወለ ፍርቀት ነስአወ ምኑ ከህወ ከሸክል ዋሊ መደኒ እበ አድመው ምኑ። ዋሊ መደኒ መዕናሃ፣ ያኒ ሰላሕየት ይአለቡ ዲብ ጄሽ እግል ለአምር አው ጄሽ እግሉ እግል ተዕዚዛት ወእሊ እግል ለሀብ። ዳ መዕናሃ ሚ ቱ? መዕናሃ ክጠት መድሩሰት ወመርሱመት ዐለት። ለአኑ ለጄሽ ከማን ህቱ በርዱ ካን ለሁ ዶር ከቢር ዐለ እግሉ እተ ምሽክለት ወነዕተብረ መዕናሃ እምትዳድ ናይ ምሽክለት ቦርሱዳን። እለ ዐድ ቦርሱዳን ይአንተሰረው እትለ ዐድነ አው ዲብ ቦርሱዳን ለጋየቶም ወለሀደፎም ኢበጽሐው፣ እብለ ካልእ ዲብ ከሰለ ሐወለወ። ወነፍሰ ሺ መዕናህ ክም ሺ መድሩስ እንቱ ወተማም ሙበርመጅ ዐለ ወሰዓት 0 ከማን ወሐተ ለምሽክለት ቤነ ነፈሬን፣ ያኒ እተ ምሽክለት ኢኮኒ ወተሐለለት ዐለት ክምሰል ቴልከ፣ ላኪን ሽኑ ሰበት ሺ ለታብዖ ዐለው ወለ ድራሰት ካፍየት ዐለት እግለ፣ ወበዕድ ዛክ ሐቆሀ ጠዋል ለምሽክለት ምን ወሰዐት ወዲብ ነዲድ ወዲብ ስላሕ ወዲብ ጄሽ አተአተው፣ ኩሎም በርዱ ለትማየት ከማን እብ ስላሕ አተሮ። ላኪን ሃሽም ጠብዓን ለዋሊ ወለው መደኒመ ምን ገብእ፣ ለአርድ ለእግሉ እዳረት ለሸገ ህለ፣ ከሰለ አርድ ቱ፣ ለአርድ ወለ ሸዐብ ቱ። በእለ ኢመ ዐስከሪመ አይ ዐሳክርመ እግል ልእተው ሐዘው ምን ገብእ እምበል እብ እሻረቱ ለገብአ ቃይድ፣ ያኒ እሻረት ህቱ ምን፣ እሻረቱ ምን ኢነስኦ እግል ልእተው ወእግል ልነፍዞ ኢቀድሮኒ። እግልሚ ህቱ ቱ ለመስኡል ናይለ መዲነት ለህለው። ህቶም ዴሽ ዳይመን አካነቶም ያ መዐስከር ቱ ከማን ከደን ቱ። ዲበ ከደን ኢለአምሮምኒ፣ ላኪን አዋምር ይሀዩቦም። ላኪን ዲበ መዲነት ምኒሁ እግሉ እሻረት ምኒሁ እጃዘት እንዴ ነስኦ እግል ልእተው ኢቀድሮን። ወሕነ ከማን እዳርየን ክምሰልሁ ቱ ለነአምር። አይ እዳሪ አይ መስኡል ዲበ እዳረቱ እግል ትምጽኡ ኢትቀድር፣ ናይ ሆቴ ዲበ ናዮም እግል ልምጽኦም ኢቀድርኒ። ፈእለ እግሉ እንዴ ሐልፈው ዋድያም ሀለው። እሊ ሐል ህቱ ያኒ፣ እንክፎ እሊ ያኒ ምክን እንክፎ እግል ልትዓመል ምስሉ ዐለት እግሉ። ህቱ አልመፍሩድ ናዩ ተዓዚዛቱ እግል ለሀብ ዐለ እግሉ፣ ወለ ጄሽ ናይ ሕማየት ናይ ሸዐብ ኩሉ፣ ወጄሽ ሸዐብ እንደ ገብአ ከሕማየት ወከረዮም ዐለ። ላኪን ለምሽኪለት ለሙፋጅአት ህቱ እንደ ሀላ፣ ወለ ጄሽ ለመሻክል እንደ ወዴ፣ ወላ አይ ተዕሊማት ኢበል። ፈእለ መዕናቱ ህቱ ኖሱ፣ ያ ተዕሊማት ምኑ ወለዐል መቀየድ እግል ልግበእ ህሌት እግሉ። መዕና ባለቱ፣ ያመ እንዴ ብዕልሙ ኢገብእ ወእብ ሺ፣ ያኒ እብ እስትክባራቱ ለልትጋየስ ዐለ ህቱ ለመዕሉመት ይአለቡ ተ እምብል እንቀድር ከማን። ኮይስ፣ ማለት ጠብዓን ክን እጅትማዓት ዐለ ቤነ ልጃን ሸዕብየ ወካን ቤነ ለም ዑመድ ወመሻይኽ ወለ ንዛር ናይለ ገቢለተን ወዲቡ በጽሐ ክደ አክር መዕሉማት ምን ብከ? ወላሂ እሊ ለሐስለ ናይ ማሌ፣ ያኒ ህቶም ገሌ፣ ያኒ ረወጀው እግሉ እብ ገለት ቱ ለበሀለ፣ ላኪን እሊ ገለት ኢኮኒኒ። እሊ ለገብአ፣ ያኒ ክምሰል ናይ ህድነት ተ። ያኒ ለሙደት ሸሀር ስክ ለአኑ ለጀማዐትና አው ለበናምር አሽእ ለአሳሲ እሉ ዋይዳም ዐለው፣ መጣለበቶም ለዐለት መሓከመት አልሙተወርጢን ወተስሊሞም ለልዐዳላ ትትበሀል ዐለት። ሰበት እሊ ወኩሎም ወለ ዐስከርይን ለዐለው እተ ልትሓከሞ ወመሕከመት ፈውርየት ትግበእ እግሎም ቤለው። ክል ሸርጥ እሊ አሳስ ናዮም ዐለ። ሰበት እሊ ለወፍድ ምን ከርቱም መጽአ መጅልስ ስያዲ ወእዳራት አልአህልየ እሊ ኤዕተብር ገለድ ኢትበሀልኒ። በመፍሁም ለሐል ነምር፣ ለአኑ ገለድ ብዙሕ ገለድ ረኤና ወኩሉ ገለድ እክተረቀዉ ወኩሉ ገለድ ኢገብአ ሕብር ዲብ ገለመ፣ ላኪን ለናይ ከሰለ አዕተቅድ ህታ ህድነተ ለሙደት ሸሀር ለ ዳእመን፣ ያኒ፣ እግለ ጃንብ አጥሖ ወተሕቂቃቶም እግል ልወስዖ ወለ መሻክል ወሐቅ መዝመ እግል ልግበእ እግል ልብጠሮ ምን ሐይት ቱ። ንጎ ገለጥ ይበን። ጠይብ፣ እለ ህድነት እለ ተመት ምን ገብእ ህዬ፣ ያኒ ሙባሸረተ የምክን ከሕ እግል ትግበእ ትቀድር፣ ያኒ ለሐርብ እግል ለአስተብዴ ቀድር። ሀል ዲብለ ሰዓት እለ ሸባብ በን ዓምር ሚ እግል ሊደው ህሌት እግሉ? ሸባብ በን ዓምር፣ ያኒ ለዶር ዶሮም ቱ። አደር ኤነ ምን ገብእኒ ሸወየ ሕራክ ካልእ ዐላ ዲብ ዐላ ምስተወ እዳራት አህልየ፣ ያኒ አልየት ተንሲቅ ለቦታ ፋግረት ዐለት። እለ ያኒ እብ ዑመት ወበዕድ ያኒ መሻይክ ናየ ቀባይል ለዐለት፣ እለ ሙምክን ሸውየ ጅዙእ ምነ ተቅይር እስትራቲጅየት ናየ እዳራት ለህሌት ናየ ንዛር ሙምክን እግል ተቅይር ቱ እግል ኒበል ከማን እንቀድር። ላኪን አደውር አልአሀም አደር ኤነ ምን ገብእኒ ሐቆሀ ገለድ በርዱ በያን ኦረፍ በያን ምን ሐይስ አማነት ሸባብ አልሀደንደወ ልቡል ሀለው በያን አደ ሐቆ ዮም ፋግር ዐለ። ወእሊ በያን ያኒ ለስጡሩ ምን እንቀርእ፣ ያኒ ስጡሩ ምን ቀርእ ያኒ ንየት ሙፊደት ህሌት ዲቡ። እግልሚ ትብል እተ ስጡር ምስለ ተውቂዓ ገለድ፣ ያኒ ለምሽክለት ናይ ቦርትሱዳን ፋቅደው ወክምሰል ብነ ክምሰል ፈቀድነ ወብለ ከማን ሕነ እምብል ለጄሽ ጅዙእ ምን እለ ምሽክለት ዐለ እምብል ወህቶም እተ በያኖም ልብሎ ጄሽ መሓይድ ቱ ወጄሽ መዕናሀ ሽኑ ልሰዕ እለ ገለድ ያኒ ክምሰል ብዕድ እግል ልግበእ ቱ፣ ላኪን ለመጥሉብ ምነ ሸባብነ ሚ ቱ መስለከ? ለጅነ ሸባብየ ናይ እዳረት አዝማት እግል ልሸክሎ ቦም ወመታብዐት ሰይር አልአሕዳስ እግል ልውደው ቦም ወጃህዚን እግል ልግበኦ ቦም እግል ክል ሸይ። ተማም፣ እለ ጠብዐን ተውስየት ተ ወዝያደት አና ምትወሴ ውሊ እግል ኢበለከ ሐዜ ዐልኮ፣ ወላኪን አክተር ሓጀት ያኒ ዝያደት እግል ቲበል ቀድር፣ ያኒ ዲብ እሊ መዋዲዕ እሊ ምን የምክን ደሰብዴታ የምከህቱ እምበል በርሱዳን እምበል ከሰላመ ዲብ ግርብ ዐለ ወዲብ ገዳርፍ ዐለ ወለእንትሻር ከማን ልትፈረህ ከማን እት ከዜ። ዲብለ ሰዓት እለ ዶር ናይለ ቅያዳት አልሙጅተመዕየ ዶር ናዩ ሚ ቱ እግል ረአለ ወዶር ናይለ ሸባብ ወናይለ ሙዋጥኒን ሚ ቱ፣ ፈብታሊ ሙምክን ዝያደት እግለ እግል ተብሌ። ተርኤነ ምን ገብእኒ ለተእሲር አክተር ሓጀት፣ ዲብ አርዋሕ ልግበእ ዲብ ሙምተለካት ዲበ መዋጥኒን ሀላ። ሕነ ለእዳራት ለአህልየት ንበሎም፣ ምስለ ሸባብ ብጠሮ ወለራየት እግለ ሸባብ ሆቦ፣ ወለሸባብ ከማን ገድር አልመስኡልየ እንደ ገብአ፣ ላቡደ፣ ያኒ፣ ነፍሱ እግል ልነዝም ህሌት እግሉ፣ ወእግል ክል ሸይ ጃህዝ እግል ልግበእ ሀለ። ሐተ ሰላም ሐዜከ ምን ገብእ፣ ወእግል ሰላም ትትገሰ ሐዜከ ምን ገብእ፣ ሐቆ መስደር ናይ ቅወት ይአለብከ፣ ወቀዊ ገብአከ ምን ገብእ፣ ለሰላም ኖሱ ኢትረክቦኒ። ሰበት እሊ፣ ሕነ እዳራትነ አህልየት ለዝማም እሙር እግለ ሸባብ ሆቦ እምብሎም፣ ወምስለ ሸባብ እንቱም ከዋጅሀ ናይ ዐባይ ወሕከማ እንቱም እት አካንኩም ወእሕትራምኩም፣ ላኪን እሊ አሕዳስ ለገይስ ለሀለ ኩሉ አሕዳስ ለቀቢለት እተላ እተ ህሌት እትሊ ሸርግ መቅሱደት ህሌት። ወእተላ ቀቢለት ብተ እለ አካን ያኒ ትወቅዕ ፊ አይ ለሕዘ እግል ተቅነጥ ለመሻክል። ላቡደ ሸባብ የኩን ሸባብ ዋዒ ወገድር አልመስኡልየ ወሸባብ ሙተጀርድ ምን አይ ሸይ ሲያሲ ልግበእ ሙተጀርዲን ልግበእ ወሐቴ እደ እግል ልጥበጠቦም ወለ መዕረከት መዕረከት ናይ ሸባብ ተ። ሸባብ ፋድዕ ወሸባብ ሰኒ ገብአ ምን ገብእ ኩል ሸይ እግል ሰኒ እግል ልጊስ ቱ። ወለመዕረከት ንሕነ ንትመነ ለሸባብ ጃህዝ እግል ልግበእ ህሌት እግሉ። ወላሂ ንሕነ ንትመነ እነ መዕረከት እንሻለ መዕረከት ናይ ሰላም ገብእ ወመዕረከት ናይ ዐዳለት ወናይ ዲሞቅራጥየት ገብእ ወንትመነ ከማን ምን ሕኩመት ሱዳን ኩሉ እዕትማዳ ዲብ ምን መዋዲዕ ናይ ገለድ ወማ አድራከ ማ ገለድ ወናይ ሁድነት ውሌታት እግል ላዝም ቃኑን ሀይበት እግል ለህሌ ህሌት እግሉ፣ ደውለት ሀይበት እግል ለህሌ ህሌት እግላ። ወኩሉ ህዬ፣ ያኒ፣ ልጃን ሸዕብየ ልግበእ፣ አዕያን ልግበእ፣ ዑመድ ልግበእ፣ ኩሉ ለተውቂዓት ለናዮም ሕሉል አምንየ ኢገብአ ምን ገብእ፣ እምበሌሁ ሐቴ ኢገብእን። አሀም ሓጀት ለአምን ለሕኩመት ኖሰ፣ ያኒ፣ ተርኪዝ ዲበ አምን እንደ ወዴት፣ ወአምን ህዬ እግል ኩሉ መዋጥኒን ቱ። አዳም ሐርብ ኼር አለባኒ፣ ሐርብ አክደር ወያብስ ሐርብ ህዬ ሙንተስር አለባኒ። ወዲብለ አኺረን እለ ከማን፣ ያኒ፣ ዲብለ ናይለ ዐመልየት ናይለ አምን ወሊ ዲብለ ዝያደት ምን ብከ ሐብሬ፣ ያኒ፣ ዲበ ናይለ አምን ከፎ ወዴ ህሌት ለሕኩመት ግረ ለከፎ ብትፈቱባ፣ ለበከ የምክን ዝያደት እንዴ አብረህከ ግና ለመውዱዕና ደግኒ። ወላሂ ኡስታዝ ዓድል ለገለድ እሊ ነፍዐት የአለቡኒ። ላቡዳ፣ ላቡዳ ለደውለት ሀይበተ እግል ትፍረድ በ። ወላቡዳ ለቃኑን፣ ቃኑን ሓስም እግል ልግበእ ወዓድል እግል ልግበእ ቡ። ደለ ንየት እኪት ለወደ እብ ቃኑን እግል ልትሐሰም ቡ። እብ እዳረት አህልየት ኢትሐሰም ወእብ ገለድ ኢትሐሰም። ላቡደ ለደውለት ኩሉ አጅሂዘተ ለአምንየት፣ አሽርጥየ ወልእስትኽባርየ ወጀሽ ኩሎም ምስል እሊ ተፈልታት ህቶም ኢሐስመው ምን ገብእኒ፣ ወለደውለት ሀይበተ ኢፈርደት ምን ገብእ፣ እሊ ኩሉ እግል ለአንተሄ ቱ። ላቡደ ፈርድ ሀይበት ደውለ፣ ደ መጥለብ አሳሲ፣ ወላቡደ መሓከመ ዓጅለ ለኩል አፍራድ እሊ እንቶም ለጀሃዝ ናየ ደውለት ወለ ዐስከሪን ለዐለው ልትሓከሞ ቦም፣ እግልሚ እግል ቅድወት እግለ ቀደም ለመጽእ ሀለ እግሉ እግል ልግበእ ሀይበት ደውለት ላቡዳ ምናተ፣ ወለ መሻክል ለልትሐስሞ ሀይበት ደውለት ተ ወቃኑን ዓድል ለልትሐስሞ ቱ። እምበሉ ሐል የአለቡኒ። ጠብዐን እምበሉ ሐል አለቡኒ። ወሹክረን ኡስታዝ ሃሽም እግለ ሀብከናተ ሐብሬ ዝያደት ምን ብከ ለትወስከ ምን ብከ ፍርሰት እግል ሀበከ በርናምጅነ እግል ንግበእ። ወላሂ ኡስታዝ ዓድል፣ አነ ወስከ ለቤ እሊ እጀን ዐድና ወእሊ ሸባብና ሕድ እግል ለትበጠቦም ወቀድየት፣ ያኒ አክበር ምን ቀድየት ቀቢለት ተ፣ ብዙሕ ለሀለ እንረአ ህሌነ። ወዳኢመን እንረአ ዐልነ ምነ ጃንብ ለአክር አዳም ዐለነን እብ ቪድዮ ወቅያዳት ምነ ሙከውናት ለምስልነ ሀለው፣ ሐት ለደረጀት እኑ ሸርግ ብዱን በንዓምር ለቤለው ቅያዲን ለፈግረው ዐለው። ላኪን ለደውለት ኢሐስመቶም ወአድመት ምኖም። ላኪን ለደውለት ሕነ ከፈ ዓመለተነ። ለቅያዳት ናይና እዳራት አህለት ልግበእ ወሸባብነ ኩሎም ክምሳል ሓምድ መሐመድ አደም እሊ ኩሉ ስጁን አተቱ። ወአክር ከማን ያኒ ለገለድ ናይ ቦርሱዳን ምን ትርኤ ገለድ ሲያሲ ቱ፣ እሚ ቱ፣ መራጀዐት አልሀውየ ልብሎ ቱ ልተገለዶም። ወመሓከመት አልአሚን ዳውድ፣ አልአሚን ዳውድ ስጁን ለሀላ በርዱ፣ ያኒ ለቃኑን ድድነ ገይስ ሀላ። ወለቃኑን ሰደ ዲብነ ሀላ። ላኪን ሕነ ነፍዐት እንረአ ምኑ ይህሌነ። ላቡደ ለደውለት ዐሻን ትራጅዕ እባ እሊ ከጥዋተ ልትወደ ህሌት፣ ወተእሲር፣ ኩሉ ተእሲር ዲብነ ገብአ ሀላ፣ ወእሊ ተእሲር ለደውለት እብ ሀይበተ እግል ትሕሰሙ ቡ፣ ወለሸባብነ ሕድ እግል ለትባጥቡ ወሐቲ እግል ልግበእ ቡ፣ ወለዶር ዶር ናይ ሸባብ ቱ በስ ለሀላ። ሹክረን ጀዚለን ኡስታዝ ሃሽም፣ እግለ ሀብከናቱ ምን ወቅትከ ፍርሰት ወለሀብከናቱ ሐብሬ። ሐይሰ መተንስየትና ነዓር ሸርቅ ሱዳን ምን አየ እስክ አየ ሐንቴ ለትብል አርእስ መለሀይና ዓድል ሳልሕ ምስል ናሽጥ ሃሽም ሓምድ ለወደየ መቃበለት ዲብለ ታመት ህሌት። ወእብሊ እግል ናሽጥ ሃሽም ሓምድ እብ ስሜት መተንስየት ክርን ሰእዮብ እበ ለሀበየና ፋይሕ ተውዴሕ ነሐምዱ። ለሞት ዳይታ እት ምድር ከዋርካ፣ እንደ ተጥም ጣገም እግል እንጃህ ወራርካ። እንደ ተጥም ጣገም እግል እንጃህ ወራርካ፣ ስቀቲ ተባዶ ከዊ ትጠልቅ ለአስራርካ። አማን መረቲ። ወሊሊ ለግብለት ኢሰክበት፣ ሕዲ መላዳነት ታባላት አዳበራይር፣ ይትገደር በአስነሙ ኬቲኮ ሐራይር፣ ይትገደር በአስና ሞኬቲኮ ሐራይር፣ ብዲላ ሻነ ሸባቡ ዳርኒ ምነዳይር፣ እንደላትቃናጣ እንደ ሳልባ ኤላይር፣ ለፈት አድረጎ ለይ በለድ ማሊ ሰዳይር፣ ፈጀለ በርቀናትነ ለአሰር ጣብረ ሰራይር። ሕና ንሰሰነትና ኒምና ትሳግዋት ዋለ። አካንነ ነጅም መጨበል ታተንጋለ። አኮ ግብን ቀንጥ እስክ ኑሽ ነባለ፣ ዲመ ረፍራያት ነፋለ ልስነዋለ። እት ወስክም እብ ትባሬ መወላት ካረባ፣ ብጭቡ ጀላዱ ክም ልግል ሀረብ ጃረባ። ዲቡ በደ ኸሳይር ሕሳባቱ ዳረባ፣ ነፈግሩ መስለኒ ላመት ሕፈር ሻረባ። ምድር ጠሪቅ ግንቡ ሐግያቲክም ወከላይብ፣ በለስ ሰበናት ምን መሰዋት ሐላይብ። ብነ ዲቡ ሹሀዳ ሸባብ ለገት ወሻይብ፣ እቦ ደብል ኢነብራ ነካይድ ለዐራይብ፣ ኢተአመረ ነክሬና ውሌ ዘመን ዐጃይብ። ክም ብነ ውንሰር በለድ ምዶል ሕዱድ፣ አኮረብን ወድ እግል ድቡር ወስዱድ። አኮረብን ወድ እግል ድቡር ወስዱድ፣ ደውለት አኮንትነ ንዋያተ ብዱድ። ለርክም ጅራታ ዳለ ርዱድ፣ ቃዋለ የማሙ ላፌ ሸዩ ርዱድ። እብ ሐጠርኩም ትትሀለው ብንአምር ወሐባብ፣ ወእብ ተጎትኩም ትትሀለው ሐሊብ ምሉ ለግራብ፣ ወእብ ሕውትነት ትትሀለው ሞላድ ወሀይዳት ቃራብ። ሐጠር ሰቡን ትሎም ሰካይ መበን ወሀራብ፣ ገሌ ዋዳት ለአዴኩም ቃነት ሀለ እግል ኸራብ፣ ገሌ ምኪን ስታት ታግት ሀለ ወጋብ። 29 ወባግዳድ ሰፈን እትከረያ፣ ቤለው ገበት ለስሜት ያሬት ወሰረያ፣ እብ ለይህሌት ነከብር እበ እንትሊረያ። ኢትትሃበሽ ለስሜት ምን ትብሬዲ ታረያ፣ ፋርስ ቃትል ወሰልብ በሐር ይትበረያ። ፋርስ ቃትል ወሰልብ ወሐሬ ይትፈረያ፣ ወዐዳ በኻጥር ወክልመት ይአጥረያ። ሰላም ቦለ ገዳረፍ እት ረአስ አባይ ለአስቃራ፣ ጌለለቶም ግር በላል ወፈጃር። ጌለለቶም ግርባ ላል ወፈጃራ፣ ሰኪብ የሌት ካዱግሊ አብየት ህሌት ድራራ። አቆመት ትነድም እት ብና ምን ለዋራ፣ ኩሉ በለድ ቃልቃላ ቤት ፋርስ ወራራ። ወሬሕ ለጊማይ ሀባዩ ወከዋክብ ከራ፣ እኪት ዐለት ንየቱ እብ ጠገሙ ይአራ። ገሌ ለሕስር አለቡ እላመ መሰራ፣ ገሌ ናደ በሮር ቀበት እሳት ከራ። ገሌ ናደ በሮር ቀበት እሳት ከራ፣ ኩልኩም አየት ጥባጦት ምድን ላለ ወበራ። ኩልኩም አየት ጥባጦት ምድን ላለ ወበራ። ፈለሰብዕናቱ ተሰመሊ ፈራ፣ ወልውል አሳሩ ከቄ ካር ወደራ። ለርሳለት ምን ዐብደለ ወደ ሼክ ተ፣ ወኩልኩም እንሻላ አይጠባቶ ወሐተ ደግሞ ጅንሰ እንተ በዐዳ ትሩፈ ምኒና፣ ወሹክረን። ሐይሳም መተንስየትነ፣ ሰእየት መሳጂን እት አምዔላት ሕርየት እት ሐንቴ ለትብል አርእስ፣ ይርገአለም ፍስሐ ሰፍሐታ፣ ሰፍሐት ፌስቡክ ለከትበቱ መውዱዕ፣ እንዴ አትሌነ እግል ንቀድም እግልኩም ቱ። ሰእየት መሳጂን ታሜላት ሕርየት። ሰነት 2010 ቱ። እት ፈርወንተር አሜላት ሕርየት እብ ሽባክ ዝንዛነቼ ዝንዛነት 22፣ እስጋድ ሞታት እምብድርሆ እንደ አትቃምት፣ እሰኒ ተፍኪር ድቁብ ሽምት ዐልኮ። እት ዕምር ሕምሳታት ላተ እም፣ እት ዝንዛነት 24 ለዐለት፣ ምን አካን ሽን እብ ሐረስ እንደ ትትከበብ ተአቀብል ዐለት። ለሐረስ ሽወያ ባሉ እት ብዕድ ካሪ ክም ሀላ ክም ተአከደት ለእም፣ ዲብዬ ውልብ እንደ ትቤ፣ እንቲ በዐለ እከይ በክት ህሌኪ እንደ ቴለት ሐልፈተኒ። ቀስድ ናያ ኢፈሀምኩሁ። ለሐረስ አስክ ባብ እንደ ዳብአ ገይስ ላዝም እግል እታከ ህሌት እግልዬ። አያም ዎሮት ልባስ እግል እምደድ እተ ቀደምዬ ለዐለት ሔጠት ክምሰል ቀረብኮ ወክም አግረሰት እብዬ እብ ክርን ድህርት እንደ ተሐሸክሽክ ዱግምት እግልዬ ዐለት። ሳቡነት እት ምምት ኢተሀሌ፣ ሳቡነት እግል እንደ እትኪ እቤላ። እንቲ እሊ ንሳልከ እክለ ይመርር፣ ሓርቀት ዲብ እንተ እብ ክርን ድህርት በልሰት እግልዬ። ሐዳስ ሰበት እንቲ እግል ኢትትሐገዚ እንዴ እቤቱ እቤላ፣ ከፎ ክም አትሐረቅኮሃ ኢትፈሀመት እግልዬ። ሳቡነት እግል ሚ ዶል ትግበእ እግልዬ? አዜ ናይ ደንጎበ ሕጽበ ሐጽብ ህሌኮ፣ ፈጅር እስክ ቤቼ እግል ኢጊስ ቱ፣ ቴለተኒ። ደሐን እንዴ ትገይሲ እግልዬ ተሐዲጋ፣ እግል አብተስም ጀረብኮ። ኤጻተ እንዴ ሀበተኒ ክምሰል ጌሰትመ፣ ዕንቼ ከሪ ምነ አቤኮ። ወእተ በራአተ ሰኒ አስተቅረብኮ። ልእም አምዔላት ሰልፍ ዝንዛናታ እግል ተአንተሕር ጅርብት ክም ዐለት፣ ላኪን ልቡ እግል ትትሸነቅ ሐዜት፣ ብሽኪር ሰኒ ክም ኢጸብጠያ ወክም ኢተዐወተት ዱግምት እግልዬ ዐለት። ለእበ ሽኪት ዐለት ቅድየት ላኪን፣ ምነ ሰኒ ለአትፈክሩኒ ወለአስሕቁኒ ለዐለው መለፋት ናይለ ስጅን ተ። ቅድየተ ወቅት ሐር እግል እትሃጌ ወእክተብ እባ ቱ። ሐረስ ባብ እንዴ ደብአ ክምሰል አሬመ ሐቆለ ተአከድኮ፣ እበ ክል ዶል ለንትነፈዕ እበ አብሳር እንዴ ወዴኮ ላኬኮሃ። ለምን ሽን እንዴ ተአቀብል ለቴለተኒ ተህግያ፣ እበ እግል እሰአላ እት እብል ኖሳ፣ ከፎ ሐርቀት ህሌኮ መስሌኪ? እንዴ ቴለት፣ እግል ትግዳግም እግልዬ አንበተት። ሚ ጀዲደት ረከበት? እንዴ እቤ ሰአልኮሃ። ሰነት ሰነት አምዕል ሕርየት እት ሳንሻይን እትደረር ወእትፋገዕ መሰ ዐልኮ። እለ ፈቀድኮ፣ ክብ ሐሩቀት ነደትኮ ቴለተኒ። አብሽርኪ፣ ምን እለ ለእንፈግረ አምዕል ሕርየትነ እግል ትግበእ ቱ እቤላ ወአሳጅዐኮሃ። ሕነ ሚ ቱ ዘንብነ? እንዴ ቴለት ሰኣል በቲክ ሰእየት ሰአለተኒ። አንፋር ብዕዳም ሕርየት ከአፎ ወዲብ አያ ለዐዩዳ እግል ነአምር እምትሓን ምን ረቢ እት እንቱ መጽኤነ ገብእ እቤላ። እስጅን በደል ህሙም ወተፍኪር ብዞሕ ምን ትደአል ሐይስ ለልብል ረአይ ለሔሰ መስለቼ። ደሐን ደሐን፣ ክሉ ርእያሙ ህሌነ፣ ከለአፈግሩነ መስለኪ? ቴለተኒ። እሊ ሰኣል እሊ ዝያድ ምን ቅድረቼ ክምቱ እንዴ ተአምር አብተሰመት እግልዬ። ከፎ ይንፈግር፣ እግል ንፍገር ተ ዐቢ ቤላ። እለ እም መስኪን ዮም ገብእ ፈግር ምፈጅር እንዴ ትብል፣ ክል አምዕል ምን ስጅን እግል ትፍገር እንዴ ትዳሌ፣ ክለ ሰነት ወሰር እት ዝንዛነት ወዴት። እት አምዔላት ዒድ ሕርየት፣ እት አስጃን ለኢልሰመዕ ሰአየት ይህሌት። ብዝሓም መሳጂን እግል ልፍገሮ ቱ። ሸማል ለአምጸዩ ቤለ ቤለው። እት አምዔላት ሰነት ሐዳስ ወዒድ ሕርየት፣ ምን ስጅን እግል ልፍገር ለኢልዳለ ሰጂን ይህላ። ክሎም መሳጂን ምን ስጅን ክምሰል ፈግረው፣ እብ ሰበት ጎማት ዓኢለቶም ወአቃርቦም ሌጠ ፈክሮም። መግሀፍ ወሓዚ ሕርየት ሰመ ለዐቦርጎ። እለ ሰእየት እለ ላኪን ክመ ዐለተ፣ እት ጽልመት ትክ ቀኑን እግል ትትበደል ሐተ ሳምን ተርፋ። ለናይ ሰስዒት ወጣቂት አምዕል ሕርየት ተሐልፍ። ለዲብ ክል አካን አምበል ዕርፍ፣ እት ዓቅቢት ፍሩራም ለዐለው ዐሳክር ለአተንፍሶ ሌጠ እንዴ ኢገብእ፣ እት ሄሰት ወዐዙመት ገብኦ። አርወሐት መናቢቶም እብ ሰላም ክም ተርፈት፣ ምን ሐዲስ እት ዐዘቦ ናይለ ሕርየት ለልተምኖ መሳጂን ልትፈረሮ። ሰነት ክነ ተሐልፍ፣ ለአሰረት መጽእ ሰነትመ ለክምሰልሃ፣ ሰእየት መሳጂን እት ከላንደር አውርሐት ገብእ። አምዕል አምዕል ትዳገን፣ እርጽ ጸብሕ ወመሴ፣ ክእነ ተሓገ ወተአከርም። እብ ሰእየት ለፈገርካሁ ደብር ሻንን እንዴ ትደራገግ ትትከሬ ምኑ። አዜማ ምን ሐዲስ እግል ትዕረግ ተሐዜ ወትትደራገግ ወኢትትዐወት። እሊ ላኪን ብዞሕ ክም ኢለአተላሌ አኪድ ቱ። ይርገአለም ፍስሐ። ምርኤካ ክም ወሰምዓካ ክም ምርኤካ ክም ወሰምዓካ ክም ምን ትትሃገ አቡከ እግለ ግም። ትም፣ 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 ትም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለ የሀው ኢተትአዝም፣ ወዐባይ ተለ የሀው ኢተትአዝም። አና ላቱ ይአዝም ወአቡየ ይለግም፣ አና ላቱ ይአዝም ወአቡየ ይለግም። እባስር ወእትጻገም ንየት ሸዐብ ክትትመም፣ እባስር ወእትጻገም ንየት ሸዐብ ክትትመም። ቅዩድ ገብእ ወሐዋን ለልአዝም። ገቢሉ ዲብ ሐምም ዕዩን ገብእ ወሐዋን ለልአዝም። ገቢሉ ዲብ ሐምም። ምን ሐረብ ዲብ ሐረብ ከፌነ ከፌና ይእንገብእ ተጃርብ። ምን ሐረብ ዲብ ሐረብ ከፌነ ከፌና ይእንገብእ ተጃርብ። ምን ዝልም ዲብ ዝልም ከፌነ ከፌና ይእነብር ዲብ ሕልም። ሱቡር ልቅበል ከራሲ ወዘላግል ኩርሲ ሐልፍ። ሱቡር ልቅበል ከራሲ ወዘላግል ኩርሲ ሐልፍ። ስሜቱ እንከሬ ገቢልነ ለዘልም ኤሪትርያ ለጠልም። ስሜቱ እንከሬ ገቢልነ ለዘልም ኤሪትርያ ለጠልም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።